ຫວັດດີຄ່ະ ມື້ນີ້ພາມາເລາະທົ່ງເລາະທ່າຫາແຍ່ໄຂ່ມົດແດງ. ບໍ່ໄດ້ໄປແຍ່ໄກດອກ ແຍ່ຢູ່ສວນປາມນີ້ລະ. ຮັງມົດແດງຫຼາຍຄັກ ແຕ່ວ່າຝົນມັນເພິ່ງຕົກຄັ້ງດຽວສອງຄັ້ງ. ລຸ້ນກັນວ່າຊິໄດ້ບໍ່ ມີແຕ່ຮັງໃຫຍ່ໆ ແຕ່ວ່າຈັກຊິໄຂ່ຫຼືບໍ່ໄຂ່. ຕາມມາເລີຍຈ້າ ເບິ່ງດູວ່າຊິໄດ້ບໍ່. ແຍ່ນຳກົກມະແງວ ກົກມະມົງ ອັນນີ້ເລາະຄັນຄູນີ້ລະ ຄັນຄູອ້ອມນາ. ຝົນຫາກະຕົກ ຄັນຝົນຕົກຫຼາຍກະຄືຕົ້ງໄວ້ຢູ່ໄຂ່ມົດແດງ. ໂອ້ຍ ສາຍຍາວໂພດ ໄຂ່ມັນກະ ສາຍມັນຍາວ ມັນບໍ່ເຂົ້າດອກ ເອົາສາຍສັ້ນໆ. ມີບໍ່ ມີບໍ່ໄຂ່ ຕົ້ນໃດບໍ່ມີກະໄປຕົ້ນໃໝ່. ຍ່າງອ້ອມສວນຢູ່ນີ້ລະມື້ນີ້ ມັນໄດ້ໝົດ ມັນບໍ່ໄຂ່ ໄປຕົ້ນໃໝ່ເຕັດ. ມົດແດງກະໄດ້ເອົາມາປ່ອຍໄດ້ຊຸມນີ້ ຄັນບໍ່ປ່ອຍບໍ່ຫຍັງ ເຂົາເຈົ້າຫາເອົາຈົນໝົດ. ຕ້ອງຮັກສາໄວ້ພື້ນທີ່ໃຫ້ມັນ ບໍ່ທັນພວກເຂົາຫາຂາຍ. ມັນຫຼາຍບໍ່ຕ້ອງຫ່ວງ. ແມ່ຕົ້ນໜຶ່ງບໍ່ໄດ້ກະໄປຕົ້ນໜຶ່ງ. ມີແຕ່ຮັງໃຫຍ່ໆນີ້ ຕົ້ນມະແຊວກະມີ ຕົ້ນມະແຊວ ຕົ້ນມະແງວ ນີ້ຕົ້ນກ້ວຍກະມີເດ້ ຕົ້ນມະເຄາະ ມະມົງ ມັນຢູ່ຕົ້ນມະມົງ ອັນນີ້ມະມົງເບົາ ກະດົກດົກ ມັນຍັງເຕັມເບິດເລີຍ. ເຕັມໝົດຄູ່ຮັງ ເຕັມໝົດຄູ່ຮັງ ຕົ້ງໄວ້ໂລດ ບໍ່ເຕັມດອກ. ພໍ່ໃຫຍ່ລາວເຈາະ ເຈາະເບິ່ງ ຕົ້ນໃດບໍ່ໄຂ່ກະປ່ອຍໄວ້ ແຍ່ເບິ່ງຊື່ໆ. ໂອ້ຍ ມາເບິດແລ້ວແມ່ ຊິໄດ້ກິນບໍ່ເນາະມື້ນີ້. ຢ່າໄປແຍ່ມັນ ຢ່າໄປແຍ່ມັນ. ກັດລະ ກັດລະ ບໍ່ມີ ເຂົ້າສວນປາມມື້ນີ້ ຕົ້ນປາມມັນແຮງສູງ. ຍ່າງກົນເພິ່ນ ໃກ້ບໍ່ໄດ້ ມັນມົດແດງກັດ. ໃກ້ພາສາຕົງມັນຊິຍັງ ມັນກັດບໍ່ເລີະ. ກັດແຂ້ງກັດຂາ. ພໍໄຂ່ແລ້ວນີ້ ແມ່ນແລ້ວນີ້ ມັນບັກໃຫຍ່ເລີຍ ຢູ່ໃນຕົ້ນແຄນນ້ອຍ ຢູ່ເຂດແດນພໍດີ. ເລາະນີ້ລະເຫັດ ເຫັດກະອອກ ເລາະນີ້ລະເຫັດປວກ ເຫັດໂປະ ເຫັດໂປະ ເຫັດໂປະແຕ່ງ ເຫັດໂປະຈິກຫາ. ຫາຢູ່ຫາກິນອ້ອມສວນຢູ່ນີ້ແຫຼະ ມັນກະມີພໍໄດ້ກິນຢູ່ແນວກິນ ຍາມເຫັດກະໄດ້ກິນເຫັດເນາະ ຍາມປາກະໄດ້ກິນປາ ໄຂ່ມົດແດງກະມີ ປາ ຫອຍ ປູ ກຸ້ງ ກະໝູນວຽນກິນຢູ່ນີ້. ຊີວິດຊົນນະບົດບ້ານເຮົາ. ສູງເຕີບເດ້ນີ້. ເປັນໆ ໄມ້ຊາວຍາວໆ ເຫັນໄຂ່ມັນຄຸລົງຫຼາຍຢູ່. ມາລຸ້ນຊິໄດ້ພໍຖ້ວຍບໍ່? ນີ້ເຂົາເກັບ ເບິ່ງມັນລົງຄືຊິໄດ້ຫຼາຍຢູ່ເດ້ ເບິ່ງ ສອງສາມຮັງເອົາບໍ່ເບິດດອກ ຄົນຫິວເຂົ້າວ່າຊັ້ນ. ປະວ່າຫັ້ນ ດຽວລາວກໍໄປແຍ່ກິນເອງລາວ ທາງມັນສູງ ມັນບໍ່ຄ່ອຍແຍ່ ບໍ່ມີປັນຍາດອກ ບໍ່ໄດ້ກິນ ຈະຄວັກກະເປົາຊື້. ຫຼາຍເດ້ ມັນກໍຊິໄປຕຳໄມ້ຊາວແທ້ເນາະ ຍາວຄັກກະໂດດ. ທັງແຍ່ມັນກັດ ບໍ່ໄດ້ເອົານຳໃຜດອກ. ແຍ່ມາໃຫ້ກິນກໍກິນ ບໍ່ແຍ່ມາໃຫ້ກິນກໍບໍ່ກິນ. ແຍ່ໄດ້ຢູ່ ອັນຕ່ຳໆນະ ທົ່ມຫູຈັກໜ້ອຍນະ ແຍ່ໄດ້ຢູ່ ອັນນີ້ແຍ່ບໍ່ໄດ້ດອກ. ເຄີຍໄປແຍ່ຫຼາຍເດີ ລະເອັດກະຕ່າຄວ່ຳ ຂາວອອກລາກເຕັມຂີ້ດິນ. ໄດ້ຢູ່ ລະກໍເອົາແງ່ມັນອອກ. ອັນນີ້ມັນເປັນແກງໃສ່ປາເນາະ ນ້ອງໃພ້ຂ້ອຍມາແຕ່ກຸງເທບ ແກງໄຂ່ມົດແດງໃສ່ປາຄໍໃຫ້ກິນ ເຂົາຮັບບໍ່ໄດ້ ເຂົາວ່າມົດແດງ ມົດແດງລົງຖ້ວຍແກງ ຮັບບໍ່ໄດ້ວ່າຊັ້ນ. ແກງປາຄໍໃຫຍ່ໃສ່ໄຂ່ມົດແດງ ໃສ່ແມ່ມັນນຳນະ ສົ້ມໆເນາະ ເຂົາຂີ້ດຽດ ເຂົາວ່າຮັບໄມ່ໄດ້ ປ່ອຍໃຫ້ມົດຂຶ້ນຖ້ວຍແກງໄດ້ຍັງໄງ ກິນໄມ່ລົງ ຮັບໄມ່ໄດ້ວ່າຊັ້ນ. ໄດ້ໝົກຢູ່ແຕ່ພີ່ນ້ອງ ໄດ້ໝົກຢູ່ ໄດ້ໝົກຢູ່. ຂອບຄຸນທີ່ຮັບຊົມນະຄະ ຢ່າລືມກົດເລີຟ ກົດໄລ ກົດຊັບສະໄຄຣບ໌ ກົດຕິດຕາມໃຫ້ນ້ອງເດີຄ່ະເດີ. ຂອບຄຸນມາກໆຄ່ະ ມາເບິ່ງແກງໄຂ່ມົດແດງ. ຂອບຄຸນຄ່ະ ສະຫວັດດີ.